ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ହର ହର ମହାଦେବ। ବଡ଼ମାନଙ୍କୁ ମୋର୍ ଆଡ଼ୁ ଜୁହାର। କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ଆଜି ଇଟା ନୂଆ ଜାଗା ଗୁଟେ ଆଇଛୁଁ, ATM ଯିବାର୍ ଅଛେ। ମୋର୍ ସାଙ୍ଗ ଗୁଟେ ସାଙ୍ଗେ ଆଇଛୁଁ। ବେଲେ ଚାଲ ATM ଦେଖାମି। ଅରମପୁରମ୍ ଯିମୁ ଆମେ। ଅରମପୁରମ୍ ଜାଗା ମୁଇଁ ଦେଖଉଛେଁ ତମକେ। ୟାରା, ଚୁରେଇ ନେଲା ମୋର୍ ଝୁମୁରା ସାରା। DJ LK. ତ ଫାଇନାଲି ଏଇଟା ATM ନିକେ ପହଞ୍ଚି ଗଲୁନ ଆମେ। ଦେଖିପାରୁଥିବ, ମୋର୍ ପଛଆଡ଼େ ATM ଅଛି। ମୋର୍ ସାଙ୍ଗ ଗୁଟେ ସାଙ୍ଗେ ଆଇଛୁଁ, ସିଆଡ଼େ ଠିଆ ହେଇଛନ୍ ସେମାନେ। ବେଲେ ମୁଇଁ ଚାଲ ଆଗକେ କଣ୍ଟିନ୍ୟୁ ଦେଖଉଛେଁ। ଫ୍ରେଣ୍ଡସ୍, ଏଟା ସମୋସା ଦୁକାନ ପଲେଇ ଆଇଛୁଁ, ସମୋସା ଖାଇବାର୍ ଲାଗି। ଦେଖ, ଏଟା ଦୁକାନ, ଏଟା ମୋର୍ ସାଙ୍ଗ ବସିଛନ୍, ମୁଇଁ ତ ଖାଇ ସାରିଦେଲିନ, ଆଉ ତାମାନେ ଖାଉଛନ୍। ଏଟା ବେର୍ କରି କରି ଦେଖଉଛେଁ ମୁଇଁ କେନ୍ତା। ତ ଫ୍ରେଣ୍ଡସ୍, ଅରଣପୁରନୁ ପଲେଇ ଆସ୍ଲୁନ ଆମେ, ଅଧା ଦୁରିଟା ହେଇଛୁଁ, ଟିକେ ଟିକେ ବର୍ଷା ବି ହଉଛି। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ ଇନ। ଭିଡ଼ିଓକେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ।